ລືມຄວາມຜິດພາດ ແລະ ຄວາມລົ້ມເຫຼວໄປຊະ. ຈົດຈ່ອແຕ່ສິ່ງທີ່ຈະເລີ່ມຕົ້ນທຳ ແລະ ລົງມືທຳ. ຈົ່ງຄິດສະເໝີວ່າ ເຮົາມີເວລາເຫຼືອຢູ່ແຄ່ເມື່ອນີ້ ຫຼື ຊົ່ວໂມງນີ້ເທົ່ານັ້ນ. ຈະໄດ້ລີບກະທຳໃນສິ່ງທີ່ເປັນປະໂຫຍດ, ມິໃຊ່ມານັ່ງໂກດ, ນັ່ງກຽດ, ນັ່ງຄິດລິດສະຍາເສຍເວລາໂດຍເປົ່າປະໂຫຍດ. ການເພິ່ງຕົວເອງ, ມິຫວັງເພິ່ງພາຄວາມສຸກຈາກສິ່ງໃດໆ ຈະຊ່ອຍໃຫ້ເຮົາເປັນອິດສະຫຼະຢ່າງແທ້ຈິງ ແລະ ເປັນສຸກໃນທຸກຫົນແຫ່ງ. ບໍ່ວ່າສິ່ງຕ່າງໆຈະຜັນຜວນ, ປ່ຽນແປຜວນຈັ່ງໃດ, ຈະບໍ່ໄດ້ມາມົວນັ່ງຄາດຫວັງກັບສິ່ງຕ່າງໆໃຫ້ເປັນໄດ້ດັ່ງໃຈເຮົາ. ຢ່າຕື່ນກົວກັບຄວາມປ່ຽນແປງຂອງຊີວິດ, ເພາະຊີວິດປ່ຽນແປງຢູ່ສະເໝີ. ຢ່າເພິ່ງທໍ້, ຢ່າເພິ່ງຍອມແພ້. ຖ້າສິ່ງຕ່າງໆໃນຊີວິດມີອັນຈະຕ້ອງປ່ຽນແປງໄປ, ຈົ່ງມອງໃຫ້ເຫັນຄຸນຄ່າຂອງທຸກໆການປ່ຽນແປງ, ເພາະບາງຄັ້ງມັນອາດນຳໄປສູ່ໂອກາດທີ່ດີ, ໂອກາດໃໝ່ໆທີ່ເຮົາຍັງບໍ່ເຄີຍເຈີກໍໄດ້. ບໍ່ມີຄົນໃດທີ່ບໍ່ເຄີຍຜິດພາດ, ບໍ່ມີຄົນໃດທີ່ບໍ່ເຄີຍລົ້ມ, ແຕ່ລົ້ມແລ້ວກໍຕ້ອງລຸກຂຶ້ນ ພ້ອມກັບວິທີຄິດທີ່ດີກວ່າເດີມ, ເພາະວິທີຄິດແບບເດີມ ມັນໃຊ້ບໍ່ໄດ້ແລ້ວ. ມັນເຄີຍທຳໃຫ້ເຮົາຜິດພາດ ແລະ ລົ້ມເຫຼວມາກ່ອນ. ປ່ຽນວິທີຄິດໃໝ່ ເພື່ອພັດທະນາຕົວເອງ, ປັບປຸງໃນສ່ວນທີ່ບໍ່ດີຂອງຕົວເອງ, ທັງທາງດ້ານການເປັນຢູ່, ການທຳງານ ແລະ ຈິດໃຈ ໃຫ້ໝັ້ນຄົງເຂັ້ມແຂງຂຶ້ນ. ເອົາມັນມາເປັນບົດຮຽນ ເພື່ອພັດທະນາຕົວເອງ. ການໂທດຕົວເອງມີແຕ່ຈະທຳໃຫ້ສິ່ງຕ່າງໆແຍ່ລົງ. ສິ່ງທີ່ເຮົາຄວນທຳຄື ມອງຫາຄົນທີ່ເຄີຍທຳພາດມາກ່ອນ ແລ້ວຮຽນຮູ້ວ່າ ເຂົາແກ້ໄຂມັນໄດ້ຈັ່ງໃດ ແລະ ໃຫ້ກຳລັງໃຈຕົວເອງວ່າກະທຳໄດ້ເໝືອນກັນ ແລະ ເຮົາຈະບໍ່ມີວັນເປັນຜູ້ຊະນະໄດ້ ຫາກເຮົາບໍ່ຮຽນຮູ້ທີ່ຈະແພ້ເສຍກ່ອນ. ເຮົາບໍ່ສາມາດທີ່ຈະຄວບຄຸມສິ່ງໃດໄດ້ທຸກຢ່າງຕາມທີ່ໃຈຢາກໃຫ້ມັນເປັນ. ດັ່ງນັ້ນ, ຢ່າໂທດຕົວເອງ, ບໍ່ຕ້ອງກົວຄວາມຜິດພາດ, ບໍ່ຕ້ອງກົວການປ່ຽນແປງ, ບໍ່ຕ້ອງກົວທີ່ຈະລົ້ມເຫຼວ, ເພາະຕັ້ງແຕ່ເກີດມາກໍຍັງບໍ່ເຄີຍເຫັນພະອາທິດ ມັນຂຶ້ນຢູ່ຂ້າງຟ້າສັກຄັ້ງ. ພໍຕອນເຊົ້າກໍເຫັນມັນຂຶ້ນມາ, ພໍເຢັນມັນກໍຕົກລາລັບໂລກໄປ. ຊີວິດເຮົາມັນກໍຄົງບໍ່ຕ່າງກັນ, ມີຂຶ້ນມີລົງກັນໄດ້ເປັນເລື່ອງທຳມະດາ. ແລ້ວໃຍເລົ່າຕ້ອງໄປກັງວົນອັນໃດໜັກໜາກັບການປ່ຽນແປງຂອງຊີວິດ? ແລ້ວໃຍເລົ່າຕ້ອງໄປກັງວົນອັນໃດໜັກໜາກັບຊີວິດທີ່ມັນລົ້ມເຫຼວລຸກຂຶ້ນມາໃໝ່? ບໍ່ຕ້ອງໄປໂຫຍຫາກຳລັງໃຈຈາກຜູ້ໃດ ແລະ ບໍ່ຕ້ອງໄປໂຫຍຫາສັດທາຈາກໃຜອື່ນ. ມອງຕົວເຮົານີ້ແຫຼະ. ທຸກສິ່ງຢ່າງເລີ່ມທີ່ເຮົາ, ເລີ່ມທີ່ໃຈຕົວເອງນີ້ແຫຼະ. ບໍ່ຕ້ອງໄປເລີ່ມທີ່ອື່ນ, ເລີ່ມຕົ້ນດ້ວຍຕົວຂອງເຮົາເອງ. ວິໄນຄືການຄວບຄຸມຕົນເອງໃຫ້ທຳໃນສິ່ງທີ່ຖືກຕ້ອງ, ໃຫ້ທຳໃນສິ່ງທີ່ຕ້ອງທຳສະໝ່ຳສະເໝີ, ແມ້ໃນເວລາທີ່ບໍ່ຢາກທຳ. ຖ້າຂາດວິໄນ, ບໍ່ວ່າຈະເປັນໃນເລື່ອງການທຳງານ, ການຮຽນ, ການຝຶກຊ້ອມ ຫຼື ແມ້ແຕ່ການໃຊ້ຊີວິດ, ກໍເໝືອນກັບການປິດໂອກາດຂອງຕົວເອງໃນການປະສົບຄວາມສຳເລັດ, ເພາະຄວາມສຳເລັດບໍ່ໄດ້ເກີດຈາກຄວາມສາມາດພຽງຢ່າງດຽວ, ແຕ່ເກີດຈາກການທຳສິ່ງເລັກໆຢ່າງມີລະບຽບ ແລະ ຕໍ່ເນື່ອງ. ພູດງ່າຍໆກໍຄື ພອນສະຫວັນອາດຈະພາເຮົາເລີ່ມຕົ້ນໄດ້, ແຕ່ວິໄນຈະພາເຮົາໄປເຖິງ